ຜົມຮ້າຍເອົາລົດໜີໄປຄຽດໄປນັ່ງຢູ່ເຫງົ້າໄມ້ ຫັນຫຼັງໃຫ້ຂ້ອຍອີກຕ່າງຫາກ. ທີນີ້ກັບເຈົ້າຂອງດື້ເຮີ້ຍ ກໍທຳມະດາເດ້ ດື້ກໍຖືກຮ້າຍເດ້ ໄປຄຽດໃຫ້ເຮົາ ຫັນຫຼັງໃຫ້ເຮົາເສີຍ ພີ່ນ້ອງ. ໄປຈື່ ຂອງກໍຂອງບໍ່ແບ່ງໝູ່ກິນ ພຸ້ນ ຫູສັ້ນຫູຫຼູບໃສ່ເຮົາ ສາຍຕາເພິ່ນກໍປ່ຽນເດ້ພີ່ນ້ອງ ຖືກຮ້າຍ ໃຜຊິອົດໄດ້ເນາະພີ່ນ້ອງ. ແທນທີ່ຊິແບ່ງຊິປັນໝູ່ກິນດີໆ ນີ້ກໍຍ້ອນດື້ແນວນີ້ເລີຍ. ໄລ່ກັດໝູ່ຂຶ້ນກົກໄມ້ເມື່ອກີ້ ຜົມຮ້າຍເອົາຊະລະ. ສົງໄສຍັງຄຽດ. ຖືກຮ້າຍແລ້ວຄຽດບັກຢ່າງໃຫຍ່ເລີຍ ບໍ່ສົນໃຈຂ້ອຍເລີຍເນາະ. ດື້ຫຼາຍກໍຖືກດ່າ ຖືກດ່າຖືກຮ້າຍ ເປັນຕາຝ່າມືຟາດອີ່ຫຼີເດ້ພີ່ນ້ອງ ຍາມເພິ່ນມຶນ. ມານັ່ງກິນດີໆເດີ້ນີ້. ທັກທາຍສະບາຍດີພີ່ນ້ອງດູ ມາໂຊເບິ່ງດູໜ້າຕາມຶນໆ. ໄລ່ກວນໝູ່ພີ່ນ້ອງ. ຜົມໄດ້ເອົາອາຫານຫວ່ານໄວ້ໃຫ້ໝູ່ເພິ່ນຢູ່ອີກຕົ້ນໜຶ່ງພຸ້ນນະ. ງົວນັ້ນກໍກິນບໍ່ເປັນສຸກ. ເມື່ອກີ້ຜົມນັ່ງຫຼິ້ນຢູ່ຕົ້ນ ເອົາເຂົ້າມາໃກ້ກັນບໍ່ໄດ້ພີ່ນ້ອງ. ເຂົ້າມາໃກ້ກັນ ຕຸ້ຍນຸ້ຍໄລ່ຟັດເຂົາເບິດ. ຂະໜາດໂຕສີດຳນີ້ວ່າເກັ່ງໆ ບາງມື້ຕຸ້ຍນຸ້ຍຄຽດກໍໄດ້ກັດເຂົາຢູ່ເດ້. ປົກກະຕິແລ້ວສີດຳເຈົ້າຕຸ້ຍນຸ້ຍກໍຢ້ານຢູ່ນະ. ຍັງຢາກແລ່ນມາຫາເຂົາຢູ່. ຜົມເອົາໃຫ້ກິນຢູ່ຕົ້ນນີ້ ໃຫ້ເພິ່ນຢູ່ນີ້ຜູ້ດຽວພີ່ນ້ອງ. ອັນນີ້ມານີ້ ຖາມໄປ ຢູ່ນີ້. ໄດ້ແຍກໃຫ້ເພິ່ນມາກິນ.